སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། ལྷན་རྒྱས་ཏེ་ནེ་དེ་རིང་སྒྲིག་རིམ་མི་ནང་ཨི་ཀ་ང་ཞའི་སྐུ་མགྲོན་པ་སྐྱོད་ཞུས་ཏེ་ཏེ་ནེ་ཌོག་ཊར་བདེ་ཆེན་ནག་མོ་ལེ། ཉེ་རང་རི་སརཆ་ཨེ་སོ་ཤི་ཨེཊ་བཞུགས་ཏེ་ནོག། ཏེ་ནེ་སྐུ་སྟག་ན་ཚང་མའི་སང་སྔུན་ལ་ཉེ་རང་སྒྲིག་རིམ་པའི་ནང་དགའ་བསུ་ཞུ་ཇུ་ལེ། ཇུ་ལེ། ཇུ་ལེ། ད་དེ་རིང་ང་ཏང་དམིགས་བསལ་བཅོས་ཏེ་ཡོང་ལེ། ཏེ་ནེ་ད་ང་ཏང་ཀ་ལའི་མེཊ་སི་མཱརཊ་ཨེག་རི་ཀལ་ཅར་ཞུ་རུག། ཀ་ང་ཏང་གནམ་སའི་འཕོ་འགྱུར་ནང་བསྟུན་ཏེ་ཞིང་པ་དེ་ང་ཏང་ཚིར་ཀ་ཅིག་ཡོང་ལེ། ཏེ་ནེ་ཚང་མའི་སང་སྔུན་ལ་ད་ཨིན་ན་མོལ་ན་ད་ཀ་ལའི་མེཊ་ཅེན་ཇ་ཀ་ལའི་མེཊ་སི་མཱརཊ་ཨེག་རི་ཀལ་ཅར་ཡོང་ལེ། ད་གནམ་ལོའི་འཕོ་འགྱུར་ནང་བསྟུན་ཏེ་ང་ཏང་ཞིང་པ་དེ་ང་ཏང་དགོས་དོན་པོ་ཅི་ཡ་སོང་སྟེ་ནོག། ཡང་ཨི་བོ་ང་ཏང་ཙམ་ཞིག་ང་ཏང་ཁག་ཅན་ཨིན་ནོག་ལེ། ཡ་ཚང་མ་ལ་ཇུ་ལེ། ཏེ་ནེ་ཨི་ཡ་ལེ་ཀ་ལའི་མེཊ་སི་མཱརཊ་ཨེག་རི་ཀལ་ཅར་བོ་ཁེ་ཏེ་ན་དག་ས་འཛམ་གླིང་ལ་ད་ནི་ག་ཁེ་ཏེ་ན་ཨི་ཨིམ་པོར་ཊེནས་པོ་མི་གུན་ན་ང་ཏང་མངོན་ཏེ་ནོག་སོང་ལེ། ཁག་ཅན་ཨིན་ནོག་ཟེར་ཁན་བོ་མངོན་ཏེ་ནོག། ཏེ་ནེ་ཏེ་ན་ཨི་ཟུག་ཤིག་ཡོང་དུག་ཡ་ལེ། ད་ཨིན་ན་ང་ཏང་ཨེག་རི་ཀལ་ཅར་ཟེར་ར་ཉམ་པོ་ཁེ་ཏེ་ན་མང་ཆེ་ཁེ་ཏེ་ང་ཏང་སྟོན་ཐོག་བད་ཅེས་ན་ཏེ་ནེ་ར་ལུག་ཨི་ཟུག་ཅོ་ཅེས་ཨིན་ནོག་པ་ལ་ལེ། རི་ཡ་རིང་ཅོ་ཅེས་ཨིན་ནོག། ཏེ་བོ་མན་པ་ཏེ་ནེ་ང་ཏང་ཁེ་ཏེ་ན་ཅི་ཅིག་ང་ཏང་ཨེག་རི་ཀལ་ཅར་ཨིན་ད་ང་ཏང་ཨི་ཟུག་གནམ་ལོའི་འཕོ་འགྱུར་ཡོངས་པ་ན་ཕར་ལ་ཏེ་ན་ཁེ་ཏེ་ན་དཀའ་ངལ་མང་པོ་ཞིག་ཕྲད་ད་ནོག་ཧ་ལེ། ང་ཏང་མི་མང་སུ་ན་ཏེ་ནེ་ཏེ་ན་ཁེ་ཏེ་ན་ཀ་ཟུག་ང་ཏང་སི་ཊེ་ཊེ་ཇི་ཨེ་ཌེབ་ཊེ་ཤན་ང་ཏང་ཐབས་ཀ་ཟུག་རིག་བཀོལ་ཏེ་ཁོང་ཉམ་པོ་ཀ་ཟུག་ཌིལ་ཅོ་ཅེས་ཨིན་ཧ་ལེ། ང་ཏང་གནམ་ལོའི་འཕོ་འགྱུར་ཉམ་པོ་ཀ་ཟུག་ཡོང་ཅེས་ཨིན་ཧ་ལེ། ཏེ་ན་འོ་དོ་ཅི་ཅིག་ཨིན་ནོག་སོང་ལེ། ཨི་ཟུག་པོ་ང་ཏང་ཟུག་ཀྲོབ་པྲོ་ཌག་ཤན་ཅིག་པོ་མན་པ་ང་ཏང་ཀ་ཟུག་ཏེ་བོ་ཌིལ་ཅོ་ཅེས། ཡང་ཏེ་བོ་མན་པ་ང་ཏང་ད་ཞིང་བད་པ་ཞིག་མཛད་ད་ཉམ་པོ་ཏེ་བོ་ཉམ་པོ་ང་ཏང་ཡ་ལེ་ཟུག་མང་པོ་ཡོང་ནོག། ཨི་མི་ཤན་ཙོགས་མང་པོ་ཡོང་ནོག། མི་ཐེན་ཨི་མི་ཤན་ཟེར་ཁན་ལའིབ་སི་ཊོག་རེ་རིང་ཅོ་ཉམ་པོ་ཏེ་ཙོགས་ཡོད་ཀྱག། ཏེ་ནེ་ཡང་གི་རིན་ཧའུས་གེས་ཅི་གཏོང་ཡོད་ཀྱག་ལེ། ཏེ་གུན་ཁེ་ཏེ་ང་ཏང་ཁེ་ཏེ་ན་ཏེ་བོ་ནང་སྣང་སལ་ཅེས་ཡོང་ཅེས་ན་ལེ། ཏེ་བོ་ཚང་མ་འབྲེལ་ཏེ་ཨིན་ན་ཀོམ་པོ་ནེནཊ་ཙོགས་གསུམ་ཡོང་ཅེས་ན་ལེ། ཏེ་ཚང་མ་སྣང་ཡ་ན་བོར་ཏེ་ང་ཏང་ཁེ་ཏེ་ཨི་ཟུག་པོ་ཞིང་བད་པ་བོ་ཀ་ཟུག་སྐྱེད་ལ་ཁྱོང་ཅེས་ཏེ་བོ་ལ་ཀ་ལའི་མེཊ་སི་མཱརཊ་ལི་ང་ཏང་ཁེ་ཏེ་ཨེག་རི་ཀལ་ཅར་བོ་ཁེ་ཏེ་ན་ཞིང་བད་པ་བོ་ང་ཏང་སི་མཱརཊ་ལི་ཀ་ཟུག་ཅོ་ཨིན་ཟེར་ཁན་བོ་ཀོན་སེབ་པོ་ནོག་ཡ་ལེ། ཀ་ས་ཇུ། ད་ང་ཏང་ཨི་ལ་དྭགས་ན་འོང་ལེ། ངེ་ཞེ་ཨི་ཀ་ང་ཏང་རི་སརཆ་ཅོ་ཟ་ཏེ་ཏེ་ནེ་ཀ་ལོ་ཙམ་ཞིག་སྐྱོད་དེ་ནོག། ཡ་ང་ཏང་ཀ་ཁག་པེ་ན་མང་ཆེ་ང་ཏང་ཨི་རི་སརཆ་གུན་ཅོ་ཟ་ད་དུང་ལེ། ད་ང་ཏང་ཨི་ཀ་རི་སརཆ་ཅོ་ད་ལོ་མང་པོ་སྐྱོད་དེ་ནོག་ཡ་ལེ། ད་སྤེ་ཤ་ལི་ཨིན་ན་ཨིན་ཀོན་ཊེགསཊ་ཊུ་ལ་དྭགས་ཏེ་ནེ་ང་ཏང་དག་ས་ཊྲན་སི་ཧི་མ་ཨི་ཟུག་ཟེར་ནོག་པ་ལེ། ཊྲན་སི་ཧི་མ་ལ་ཡན་རི་ཇན་ཟེར་ང་ཏང་ཧི་མ་ལ་ཡན་རི་རྒྱུད་གུན་ནེ་ན་དག་ས་ང་ཏང་ང་ཏི་ནེ་ཤན་ནི་ཀ་ལ་ལེ་ང་ཏི་ཨི་ཟུག་ཀ་ཨིན་ཌི་ཡན་བེས་སི་ཀ་ཁེ་ཏེ་ན་ང་ཏི་12 ཨིན་སི་ཊི་ཊུཊ་ཡ་ལེ། 12 ཨིན་སི་ཊི་ཊུཊ་ཅིག་ཀ་ཨ་ནེ་སི་ཀིམ་ནེ་བཏང་སེ་ང་ཏི་ལ་དྭགས་ཚགས་པའི་ཁེ་ཏེ་ན་ཏེ་ན་ཁེ་ཏེ་ན་ཨི་ཟུག་ཞིག་དག་ས་རི་སརཆ་ཌུ་ལིན་ཡོད་དེ་ནོག། ཀ་བོའི་མིང་བོ་ཁེ་ཏེ་ན་ནེ་ཤ་ནལ་མི་ཤན་ཅིག་ནོག་ཡ་ལེ། ང་ཏི་ཨིན་ཌི་ཡ་སི་ཏེ་ཀ་མིང་བོ་National Mission for Sustaining Himalayan Ecosystem ཟེར་ཡོད་ཡ་ལེ། ཏེ་བོ་ང་ཏི་དག་ས་ང་ཡི་ལས་ཁུངས་ཏེ་ནེ་སྟག་ནའང་ཌུ་ལིན་ཡོད་ཡ་ལེ། ཏེ་ན་ཏེ་ནེ་ཏེ་ན་ང་ཡི་རི་སརཆ་མཛད་དེ་ཡོད། ཀ་ན་ཁེ་ཏེ་ན་སྤེ་ཤ་ལི་ང་ཏི་ཁེ་ཏེ་ན་ཨི་ཟུག་པོ་ཊྲན་སི་ཧི་མ་ལ་ཡན་ཨེ་རི་ཡ་ངེ་ཞང་སྟན་ཏེ་ནོག། ཀ་བོ་ཁེ་ཏེ་ང་ཏི་ལ་དྭགས་སི་མ་ཏལབ་ཡུལ་ཐག་རིང་སེ་ནེ་ཅི་ཅི་ཡོང་ཏེ་ན་དག་ས་ང་ཞེ་སྤེ་སི་ཕི་ཀ་ལི་ཏེ་བོ་ན་ང་ཞེ་ཨིམ་པོར་ཊེནས་སྟན་ཡོད། ཏེ་ནང་ཏེ་བོ་མན་པ་ཡང་པུ་ར་ཡུལ་ལ་དྭགས་པུ་ར་ཀ་བར་ཅོས་ནོག་ཡ་ལེ། ཨི་ཟུག་པེ་ན་ཏེ་བོ་མན་པ་ཏེ་ན་ང་ཞེ་ཁེ་ཏེ་ན་རི་སེནཊ་དག་ས་བུད་ཀ་ནེ་ལོ་གཅིག་གཉིས་སེ་ན་ང་ཡི་ཁེ་ཏེ་ན་ཡ་ལེ་ཌྲིབ་ཨི་རི་གེ་ཤན་བོ་ཕརསཊ་ཊའིམ་ཨིན་སི་ཊོལ་ཅོས་ང་ཞེ་ལས་ཁུངས་ཕྱོགས་ནེ་ཏེ་ནེ་ཏེ་བོའི་ཕི་ཡ་ང་ཐུགས་རྗེ་ཆེ་ཟེར་ཨིན་ད་ཡ་ལེ། ཌོག་ཊར་ང་ཡི་ADR སར་ཌོག་ཊར་རྣམ་རྒྱལ་ལེ། ཏེ་ནེ་ཡང་ཏེ་ན་ཙོགས་ལ་ང་ཞེ་པྲོ་ཇེཀ་ཧྲུལ་ཁན་ཀ་དེལ་ལྡན་རྣམ་རྒྱལ་ལེ་ནོག། ཌོག་ཊར་དེལ་ལྡན་རྣམ་རྒྱལ། ཏེ་ནེ་ཁོང་ངི་གའི་ཌེནས་སི་ནང་ང་ཡ་ཏེ་ནེ་དག་ས་འོ་ཏེ་པྲོ་ཇེཀ་པོ་ཨ་ཀ་ཧྲུལ་ཨིན་ཡོད། ཀ་ན་ཁེ་ཏེ་ན་ང་ཡི་ཁེ་ཏེ་ན་ཌྲིབ་ཨི་རི་གེ་ཤན་དང་བུད་ཀ་ནེ་ལོ་གཅིག་གཉིས་སེ་ན་ཏེ་ནེ་ཌྲིབ་ཨི་རི་གེ་ཤན་ཨིན་སི་ཊོལ་ཕརསཊ་ཊའིམ་ཅོས་ཏེ་ཏེ་ན་ང་ཡི་ཨི་ཟུག་ཕར་མར་གུན་མ་ཐད་པོ་ཉམ་པོ་ང་ཡི་ཀྲོབ་པྲོ་ཌག་ཤན་རྒྱལ་ལ་སོང་ཡ་ལེ། ཏེ་ནེ་ཚང་མ་ད་ཨི་བི་ན་ཌོག་ཊར་ལེ་ཏེ་ནེ་ད་ང་ཏང་སེང་གེ་ལ་ལོག་ཙོགས་གུན་ན་ངེ་ཞེ་ཏེ་ན་ས་འོ་ནེ་ན་ང་ཏང་དག་ས་བརྟག་དཔྱད་གུན་ཅོ་ཟ་ད་དང་ཉམ་པོ་ཀ་ཟུག་ཞིག་གཟིགས་ད་ང་ཏང་ལོ་70 80 རྒྱབ་པའི་ང་ལ་གཟིགས་ས་ན་ཡ་དག་སའི་གནས་སྟངས་པོ་དག་ས་ང་ཏང་གནམ་ལོའི་འཕོ་འགྱུར་བོ་ང་ཏང་མ་ནེ་ཡོང་སྐྱིལ་བོ་ནོག་འོང་ལེ། ཆ་ནང་ཉམ་པོ་ཀ་ཟུག་ཞིག་གནས་སྟངས་གཟིགས་ཨ་ཀ་ཡོད་ཀ་ནེ་མི་ཆི་མི་གུན་ནེ་ཨ་བི་ལེ་མེ་མེ་ལེ་གུན་ནེ་ཀ་ཟུག་ཞིག་མོལ་དུག། དག་ས་ཀ་ཟུག་ཞིག་གནས་སྟངས་ཡོད་དེ་ནོག། ང་ལ་ཀ་ཟུག་ཞིག་ཡོད་དེ་ནོག་ལེ། ཏེ་ནེ་ཨིན་ན་གཟིགས་ན་ཡ་ལེ་ང་ཏང་ཨེ་ས་ཧོལ་ལ་དྭགས་པོ་ཁོ་རང་ནེན་ན་ཡ་ལེ། ང་ཏང་ཚང་མའི་སང་ད་གནམ་ལོའི་འཕོ་འགྱུར་རི་བྱས་ཏེ་དཀའ་ངལ་བོ་ཁེ་ཏེ་ན་ཝ་ཊར་སི་ཀེར་སི་ཊི་ཟེར་མོ་ལེ། ཆུའི་ཐོག་ནེ་ང་ཏང་པད་དཀའ་ངལ་མང་པོ་ཕྲད་དེ་ནེ་ཆུ་དཀོན་འགྲོགས་ཤེས་ཟེར་ཡ་ལེ། ཏེ་ནེ་སྤེར་ན་ཨིན་ན་མང་ཆེ་ཁེ་ཏེ་ན་ཇེ་སེ་ཡུལ་ལྗོངས་ཡོད་སྐུམ་པ་ད་ཡོག་མ་ཟེར་ཡོད་ཧ་ལ་ལེ། ཏེ་ན་ཙོགས་ཉེ་རགས་སྐུ་ན་ད་ང་ཏང་མེན་ང་ཏང་ཀ་ཡུལ་ཅེ་སྐྱོད་ན་ང་ཡ་ཡུལ་མན་པ་ཡང་མང་པོ་ཡུལ་ལ་སྐྱོད་པིན་ཡ་ལེ། ཏེ་ཚང་མའི་ནང་ཁེ་ཏེ་ན་ཟུག་པོ་དཀའ་ངལ་བོ་ཏེ་ཡོང་དུག། ཡ་མེན་ན་ཡུ་རེ་ང་ཏང་ཡུར་སྒོ་ཟེར་ཤེས་མ་ན་ལེ། ང་ཏི་ཡུར་སྒོ་མ་ནེ་ཐག་རིང་ཡོང་དུག་ཡ་ལེ། ཧ་ལམ་ཀི་ལོ་མི་ཊར་3 ནེ་6 7 ཚག་པ་ཡོང་དུག་ཡ་ལེ། ཏེ་ནེ་ཏེ་ན་ཁེ་ཏེ་ན་ཏེ་ཡོང་དུག་ཡ་ལེ། ས་ང་ཏི་ཟུག་པེ་ས་ནོག། ཏེ་ནེ་ཤག་མ་ཅན་ནི་ནོག་ཧ་ལ་ལེ། ཏེ་ན་ཟུག་གོ་མེན་ཊི་ཟུག་ཡོང་དུག་ཡ་ལེ། ཟུག་ཨི་རི་གེ་ཤན་ཅེ་ནལ་གུན་ཁྲིད་ཅོས་སོང་། ཏེ་ནང་ཁེ་ཏེ་ན་ཀོན་ཝེ་ནས་ལོ་སེས་ཟེར་ཞིག་ན་ཨ་ནི་ཡུ་རེ་གོ་ནེ་ལེབ་ལེབ་ཨི་ཚག་པེ་ལེབ་ལེབ་ཧ་ལ་ང་ཏང་ཞིང་ག་ཅུ་ཅུ་ཚག་པེ་ཏེ་ནང་ལོ་སེས་མང་པོ་ཆ་ཅན་ཨེ་ཝ་པོ་རེ་ཤན་ མང་ཆེ་ང་ཏང་པེ་ས་ཙོགས་སོང་པ་ཐིམས་ ཐིམས་ཡང་ཐིམས་ཡང་ཆ་ཅན་ཨ་ན་ཟོ་ལུང་སྤེང་ཁེར་དང་པ་ང་ཏི་ཚ་ཏེ་ཁེར་ཁན་ཙོགས་ཡོད་པ་སང་ཏེ་ཏེ་ཙོགས་དཀའ་ངལ་མང་པོ་དུག་ཡ་ལེ། ཏེ་མན་པ་ང་ཏང་ཨི་ཟུག་ག་སྤྲིང་ཟེར་ནོག་པ་ལེ། ཨི་ཟུག་ག་ཆུ་མིག་ག་ང་ཏང་སྟེན་ཏེ་དུག་ཁན་ལུལ་མང་པོ་དུག་ཡ་ལེ། ལ་དྭགས་སི་ན་ཏེ་གུན་ནེ་ན་ཆུ་དཀོན་མ་ཧྲན་ཏེ་ཆ་རུག་ཡ་ལེ། ཏེ་ནེ་ཏེ་གུན་ནེ་ན་ང་ཞེ་ཁེ་ཏེ་ན་ཡོང་དང་ཡོང་ཅེ་དང་བུད་ཁན་ནི་ལོ་གཅིག་གཉིས་སི་ན་ཏེ་ཙོགས་ཨིན་ཊར་ཝེན་ཤན་རྒྱལ་ལ་མང་པོ་མཛད་ཏེ་ཡ་ལེ། ཏེ་བོ་མན་པ་ཏེ་ནེ་ད་ལོ་གུན་ང་ཞེ་ཁེ་ཏེ་ན་ཕརསྟ་ཊའིམ་ཏེ་ནེ་བག་ཝིཌ་ལིང་ཤེད་གུན་ན་ཏེ་ཙོགས་ཡོང་དུག་ཡ་ལེ། ད་ཨིན་ན་ཁེ་ཏེ་ན་སྨརཊ་པོ་ཀ་ཟུག་ཅོ་ཤིག་དུག་ད་ང་ཏང་ཝི་ལེཇ་བེསྜ་ཨིན་ཊར་ཝེན་ཤན་ཧ་ལ་ལེ། ང་ཏང་ཏེ་ཡོ་མུར་གི་གམ་ཡུལ་ལེལ་དན་ནི་ཀ་གམ་ཡུལ་ལེལ་དན་ཁུ་རི་ག་སོང་སྟེ་ང་ཏང་ཨ་ཀ་གཟིགས་ཏེ་ཁོང་ཁོ་རང་གུན་ནི་ཟུག་ཡོང་དུག་སོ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 ་ ན་རང་ར་ང་ཏང་ཚིར་ཀ་སོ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 ་ཡོང་དུག་ཁོང་ཟུག་དཀའ་ངལ་ལང་སོ་སོ་སོང་ཏེ་ཧི་སབ་སེ་ང་ཏང་ཨིན་ཊར་ཝེན་ཤན་ཙོགས་ཅོ་ན་ཧ་ལ་ཀ་ཟུག་ཊེག་ནོ་ལོ་ཇི་རིགས་ཁོང་ཚག་པེ་ལེབ་ཅུག་ན་ཏེ་བོ་ཁོང་ཏེ་ན་ལག་ལེན་ཅོ་ཅེས་སང་ལྷ་མོ་སྐྱོད་ཅེས་ནོག་ཧ་ལ་ཁོང་ཐད་པོ་སྐྱོད་ཅེས་ནོག་ཏེ་ནེ་ཕན་ཐོགས་སང་ནན་ཐུབ་ཅེས་དུག་ཧ་ལ་ལེ། ད་དག་ས་ང་ཏང་ཨིན་ན་སྐ་ལ་སེ་ང་ཏང་ཞལ་ལྟ་བིང་པ་འོང་ལེ། ད་ངེ་ཞེ་ཨི་ཙོགས་ཏེ་ནེ་ལ་ཚིར་གུན་གོ་ཟུག་ཅོ་ནང་ཡང་ཉམ་པོ་སྐ་ལ་ཙོགས་པོ་ང་ཏང་ལ་དྭགས་ཙོགས་གུན་ན་མང་ཆེ་ཨ་ཅི་ཞིག་རང་ང་ཏང་གཟིགས་ལེ། དཀའ་ངལ་ཙོགས་པོ་ད་ཡ་ལེ་དག་སེ་ཨིན་ཊེག་ནོ་ལོ་ཇི་ཨིན་ཊར་ཝེན་ཤན་ཅོ་ཅེས་ད་ངའི་གོ་མ་རི་སརཆ་མཛད་ད་ནོག་ཧ་ལ་ལེ། ཏེ་ན་ཁེ་ཏེ་ན་ང་ཡ་ལོ་གཅིག་གཉིས་གསུམ་འགོར་ར་ནོག་ཡ་ལེ། གོ་མ་བརྟག་དཔྱད་ཅོ་དགོས་པ་ལེ། ཅི་ཕན་ཅེས་དུག་ཏེ་གུན་གོ་མ་སར་ཝེ་ཞིག་ཡང་ཆ་དགོས། ཏེ་ནེ་བརྟག་དཔྱད་ཅང་ཅོ་དགོས་ཏེ་ན་འགོར་དུག་ཡ་ལེ། ཏེ་བོ་མན་པ་དག་ས་ང་ཏང་ཀླའི་མེཊ་ཧི་སབ་སེ་ང་ཡ་ཏེ་ཟོ་ཡང་ཡོང་དུག་ཧ་ལ་ལེ། ད་ང་ཡ་ཡུལ་རེ་ཆ་ཉམ་པོ་ཁེ་ཏེ་ན་ཚང་མའི་སང་ཅེ་ལེན་ཇིང་པོ་ཁེ་ཏེ་ང་ཏང་ད་ཅི་ཅིག་ད་ཨོར་གེ་ནིག་ཆོ་བ་སྐྱོད་ཅེས་ནོག་ཧ་ལ་ལེ། ཨོར་གེ་ནིག་ཆོ་བ་སྐྱོད་ཅེས་ནོག། ཏེ་ནེ་ང་ཏང་ཁེ་ཏེ་ན་ཨོར་གེ་ནིག་ཆོ་བ་སྐྱོད་ད་ནོག་ཉམ་པོ་ཁེ་ཏེ་ང་ཏང་ད་མི་མང་པོ་ཞིག་ང་ཏང་ཟུག་ཞིང་པ་པ་མང་པོ་ཞིག་ད་ར་ལུག་ཅི་དོང་མེད་ད་ནོག་ཧ་ལ་ལེ། ཏེ་བོ་མེད་པ་སང་ང་ཏང་ཟུག་མེ་ནུར་ན་ཅེས་ཡོང་ཅེ་ན་ལེ་ཏེ་ལུད་གུན། ལུད་གུན་ཧ་ལ་ལུད་ཅི་དོང་མེད་ཁན་ཏེ་ནེ་ཁོང་ཏེ་ཙོགས་སེ་ཡང་དཀའ་ངལ་མང་པོ་དུག་སོང་ལེ། ཏེ་ནེ་ཏེ་བོ་མན་པ་ང་ཏང་ཟེ་མོ་བུ་ཚིག་ཙོགས་ས་ཀླའི་མེཊ་ཧི་སབ་སེ་ཧ་ལ་ལེ། དག་ས་སྔ་ན་ཁོང་ཧུ་ཏེ་ན་བུ་ཚིག་ཅིག་ཡོད་ཡོད་དེ་ནོག་ང་ཏི་ཟུ་ན་ཡ་ལེ། ཁོར་ཡུག་ན་ཡོད་དེ་ནོག་པ། ཏེ་བོ་ན་ཁེ་ཏེ་ང་ཏང་ཟུག་ཞིག་ཧུས་ན་ཁོ་དྲན་འདེགས་ཧུས་དགོས་སེ་འགྲོ་ཁོ་ཁེ་ཏེ་ན་ཚད་དགོས་སེ་འགྲོ་ཏེ་བོ་དྲན་འདེགས་ཐོབ་མ་ཐུབ་པ། ད་འོ་དོ་དག་ས་ཐོབ་སེ་ནོག་ཐོབ་པ་ཉམ་པོ་རྒྱས་ཏེ་ཆ་རུག་ཧ་ལ་ལེ། རྒྱས་ཏེ་ཆ་ཉམ་པོ་ཏེ་ནེ་ང་ཏང་ཁེ་ཏེ་ན་ཅི་ཅིག་ད་ཏེ་ཡོང་དུག་ང་ཏང་ཁེ་ཏེ་ཅེ་ལེན་ཇིང་པོ་གཉིས་ཀ་ནོག། ཕར་མིང་ཀོ་མུ་ནི་ཊི་ཡང་ཅེ་ལེན་ཇིང་ཆ་རུག་ཡ་ལེ། ང་ཏང་རི་སརཆ་ཅོ་ཁན་གུན་ནང་ཏེ་ཡང་ཅེ་ལེན་ཇིང་ཡོང་དུག་ཅི་ཕི་ཟེར་ན་ང་ཏང་ཨོར་གེ་ནི་ཀ་ལི་ཨུས་ཀོ་ང་ཏང་ཏེ་འོ་ཟུག་ཅོ་དགོས་ལག་ལེན་ཅོ་དགོས་ཧ་ལ་ལེ། ལག་ལེན་ཁྱོང་དགོས། ཏེ་བོ་ཕི་ཡ་ཏེ་ནེ་ང་ཏང་ཁེ་ཏེ་མན་མན་མ་ནེ་མེད་པ་ལེ། མེད་པ་ཅོ་དགོས་ཧ་ལ་ལེ། ཏེ་བོ་ང་ཡ་དཀའ་ངལ་མང་པོ་ཆ་དུག་ཡ་ལེ། ཀ་ས། ད་ཏེ་ཙོགས་ང་ཏང་སྐ་ལ་སྐུན་བིང་ཡ་ནང་ཉམ་པོ་ཏེ་བོ་ཡང་ཁ་སྤ་ནེ་ཏེ་བོ་ཡང་ཞུ་ར་ལེ། ཏེ་ནེ་ང་ཏང་ལ་དྭགས་ཙོགས་སྐུན་ང་ཏང་མཐོན་པོ་ང་ཏང་ན་ས་འོ་ནེ་ཀ་ན་སྟོད་ཀ་ནེ་ཏེ་ནེ་ཨི་ཁོར་ཡུག་པེ་ན་ཏེ་ནེ་ཡོག་ག་ན་སྟོད་ཀ་ནེ་ན་ས་འོ་ནེ་སང་མང་ང་ང་ཏང་ཁྱད་ངན་པ་ལེ་བ་ཞུ་རུག་པ་ལེ། ཏེ་ཐོག་པོ་ང་ཏང་ཆ་ནང་ཉམ་པོ་ཀག་ཞིག་གཟིགས་ཏེ་ནེ་ང་ཏང་ལ་དྭགས་སི་ན་ལེ། ཏེ་ནེ་ཞིང་བད་པ་འོ་ནེ་ནམ་སླེ་འཕོ་འགྱུར་ནང་བསྟུན་ཏེ་ཞིང་བད་ཅོ་མཛད་དགོས་ཤེས་ཙམ་ཞིག་ཁག་ཅན་ནེ་ནོག། ཀ་བོའི་ཀ་ནེ་ང་ཏང་ཞིང་བད་ཅིག་ཅིག་ང་ཏང་བད་ན་འོང་ལེ། ཐོན་སྐྱེད་ཅི་ཞིག་ཅོ་མཛད་ནང་ཏེ་བོ་ང་ཏང་བཀོད་ལ་མི་ཆ་ལེ། ད་ཏེ་ན་ཨི་ཟུག་ཞིག་སྐྱོད་དོ་ཨ་ཅེ་ལེ། ཅི་ཅི་ང་ཨིན་ན་ཡ་ལེ། དག་སི་ཀླའི་མེཊ་སི་མཱརཊ་ཨེག་རི་ཀལ་ཅར་ན་ཀོན་སེབ་ཚང་མའི་སང་ཨིམ་པོར་ཊེནཊ་ཅིག་ཅིག་ནོག། ཀྲོབ་ཌའི་ཝར་སི་ཕི་ཀེ་ཤན་ཟེར་ཏེ་ཡ་ལེ། ཀྲོབ་ཌའི་ཝར་སི་ཕི་ཀེ་ཤན་པོ་ཏེ་ཟུག་ཤ་མོལ་ལ་ནོག། ང་ཏང་ཁེ་ཏེ་ན་མོ་ནོ་ཀྲོབ་པིང་ཟེར་ཧ་ལ་ལེ། ཅི་ཅི་ད་ཤམ་ཆོག་ཤེས་ན་ང་ཏང་ཀུ་ལི་ཅུ་ལི་ཀུ་ཤུ་རྐྱང་བ་དེན་མི་བཞུགས་ཤེས་ཧ་ལ་ལེ། ཏེ་ནེ་ཡང་ཏེ་ན་ཙོགས་ལ་ཅི་ཚང་མ་ཅི་ས་ཐོག་ནེ་ང་ཏང་ཁེ་ཏེ་ན་ལག་ལེན་ཅོ་ཅེས་པོ་ཚང་མའི་སང་འོ་ཏེ་ནང་ནེ་ཨིམ་པོར་ཊེནཊ་ཅིག་ཨིན་ནོག་ཡ་ལེ། འདྲེས་མ་ཞིང་བད་ཞུ། འདྲེས་མ་ཞིང་བད་འོ་ལེ། འོ་ཙོགས་ཤིག་མཛད་ན་ང་ཏང་སྤེར་ན་ཟེ་མིག་ཙོགས་ཤིག་ཡོང་ན་ཧ་ལ་ལེ། ད་ཅུ་ལི་ཀུ་ཤུ་ག་ཟེ་མིག་ཙོགས་ཤིག་ཡོང་ན་ཅུ་ལི་ཀུ་ཤུ་བོ་ང་ཏང་ཅུ་ལི་ཀུ་ཤུ་རྐྱང་ད་པེ་ན་ཏེ་བོ་མ་ནེ་མེད་ཁན་སོང་སྟང་ན་ང་ཏང་ཞིང་བད་པ་གུན་ནི་ཕི་ཡ་མ་ནེ་ཨ་ཟུག་ཤིག་ནོག་པ། མ་ནེ་དཀའ་ངལ་ཅན་ནོག་དཀའ་ལས་ཤིག་ནོག་ལ། ང་ཏང་ཏེ་ནེ་ཀ་རག་ལས་སེ་ལུས་ནོག་པ། ད་ང་ཏང་ཏེ་ཐོག་པེ་ཀ་ཅི་ཚང་མ་ལག་ལེན་མཛད་ཅེས་ས་ལ། ཏེ་ནང་ནེ་ཏེ་ནེ་སྤེ་ཤལ་ལི་ང་ཏེ་བོ་ཟེར་ཨིན་ད་ཨ་ཅེ་ལེ། དག་ས་ང་ཏང་ཁེ་ཏེ་ན་དག་སི་ལོ་ལེ་2023་པོ་ཁེ་ཏེ་ན་ཨིན་ཊར་ནེ་ཤ་ནལ་ཡེར་ཨོཕ་མི་ལེཊ་ཟེར་ནོག། མི་ལེཊ་པོ་ཁེ་ཏེ་ན་ཀ་འོ་ནེ་སོན་ཆུན་ཡོད་ཁན་ང་ཏི་འབྲོག་ཡུལ་གུན་ན་སྐྱེ་ཅན་ཡ་ལེ། འབྲོག་ཡུལ་གུན་ན་སྐྱེ་ནོག། ཏེ་འོན་ཏེ་ན་ཁེ་ཏེ་ན་ཇ་ཀར་ཟེར་ནོག་ཅན་ཇ་ནོག་ཙེ་ཙེ་ཟེར། ཏེ་འོན་ང་ཏི་ད་རུང་སྐྱེད་ལ་ཁྱོང་ཅེས་ས་ལ་ལེ། ཅི་ཕི་ཟེར་ན་ཏེ་བོ་ཅི་ཕི་ཨིམ་པོར་ཊེནཊ་དུག་ཟེར་ན་ཡ་ལེ། ཁག་ཅན་པོ་ཏེ་བོ་དུག། ང་ཏང་ཁེ་ཏེ་ན་དག་ས་ཡང་ང་ཏང་ཚོད་མའི་ཐོན་སྐྱེད་ཨིན་འགྲོ་ཀ་ཚང་མ་ང་ཏང་མཛད་དེ་ཡོད་དེ་ནོག་ཧ་ལ། ཏེ་བོ་རྒྱལ་ལ་ནོག། བར་ང་ཏང་ཁེ་ཏེ་ན་འོ་ཏེ་སྔན་མ་ཡོད་ཁན་ནི་ཨི་ཟུག་གུན་སྟོན་ཐོག་གུན་ཧ་ལ་ལེ། སྟོན་ཐོག་གུན་ཀ་འོན་ཁེ་ཏེ་ན་འོ་ཏེ་གུན་ཡ་ལེ་ཨི་ཟུག་ཤོརཊ་ཌུ་རེ་ཤན་ཟེར་ནོག། ཀ་འོ་ཟླ་གཉིས་གསུམ་ ཟླ་གཉིས་གསུམ་མ་སང་མ་འགོར་ར་མ་ནོག་ཡ་ལེ། ང་ཏང་ནས་ཀུན་ན་ཟླ་བཞི་རེ་ཙོགས་རེ་གྲོ་གུན་ན་ཏེ་སང་མ་རེ་འགོར་ཏེ་ནོག་པ། ཏེ་གུན་ང་ཏང་ལག་ལེན་ནེ་ན་ཁྱོང་དགོས་ཤེས་མ་ཁག་ཅན་འདུག་ཡ་ལེ། ཏེ་བེ་ང་ཏང་ཕན་ཐོགས་སང་ཡོད་དེ་ནོག་ནུས་པའང་རྒྱལ་ལ་ཆགས་ཡ་ལེ། ཏེ་གུན་ཤོརཊ་ཌུ་རེ་ཤན་ཨིན་ནོག། ད་ང་ཏང་ཏེ་ཨེ་ཟུག་ནོག་པ་ལེ། གི་རིན་རི་ཝོ་ལུ་ཤན་སོང་ཞིག་ཀྱང་1960s གུན་ནེ་ན་ཏེ་ཙ་ན་ཁེ་ཏེ་ན་ང་ཏང་ཝ་ཊར་ཨིན་ཊེན་སིབ་ཟེར་ཅིན་ཀ་ལ་ཨེ་ཟུག་ཆུ་མང་པོ་དགོས་ཁན་ནི་སྟོན་ཐོག་གུན་བ་དེན་སྐྱོད་སྐྱོད་ཏེ་ན་ང་ཏང་ཆུ་ཉུང་དགོས་ཁན་དག་སི་ང་ཏང་བྲོ་ཟེར་ན་ལེ་བག་བི་དེ་ནོག་བག་བི་ཙོགས་ཟེར་ན་དག་སི་ཙེ་ཙེ་ན་ཆ་ཀར་ཏེ་ཚང་མ་ཁེ་ཏེ་ང་ཏང་དག་ས་ལ་དྭགས་སི་ན་ཙ་ཞིག་ཏེ་ལ་སྐེད་ལ་བཏང་ཅེས་མ་ནེ་ཁག་ཅན་འདུག་སམ་མ་ལེ། In context to climate change. འོ་ན་འོ་ན་ལེ་ཀ་ས་བདེན་པ་རང་ཏེ་ནེ་ད་ང་ཏང་གནམ་སའི་འཕོ་འགྱུར་རེ་ང་ཏང་ཤི་ཀྱང་སི་སྐ་ལ་ཆེན་མོ་ལ་དྭགས་སོགས་གུན་ན་ཆུ་དཀོན་ནོག་ལེ། ཏེ་ནེ་མ་ནེ་ཏེ་ང་ཏང་ཙ་པིག་རྒྱབ་ཅ་ལོགས་ཏེ་གཟིགས་ན་ལོ་10་15འི་ང་ནེ་ཞལ་ལྟ་ས་ལ་ན་མ་ནེ་དུས་དུས་སི་ཀ་གྲོག་པོ་ནེ་ན་ཆུ་འཕེལ་ཅེས་ཡ་དུས་སི་ཀ་ང་ཏང་སྤིད་གོ་མན་ཞིང་བཅུག་ཉན་ཅེས་ཏེ་ཟུག་ང་ཏང་སྐབས་ཤོད་པེ་ན་དག་ས་ཏེ་སྐབས་གུན་ང་ཏང་མ་ནེ་སྟོར་ཏེ་ཡང་མི་རུག་གོང་ལེ། ད་སྤིད་ལ་ཆུ་བོ་མ་བབས་ན་ཏེ་ནེ་ཞིང་པོ་ང་ཏང་ལུས་ཤེས་སི་ནོག། ཏེ་ནེ་ཡར་བོ་གང་པོ་ང་ཏང་ཅི་ཞིག་བ་དེན་ཞིང་པོ་ཆུ་མ་ཡིན་ན། ད་ཏེ་ནེ་ང་ཏང་ཨི་ཙོགས་སྐ་ལ་སྐུན་ནེ་ཐབས་སེལ་ཅེས་པོ་ང་ཏང་དག་ས་ང་ལ་ཉེ་ར་མོལ་ཌྲིབ་ཨི་རི་གེ་ཤན་ནོག་ལེ། ཌྲིབ་ཨི་རི་གེ་ཤན་ ཀ་བོ་ང་ཏང་མ་ནེ་ང་ཏང་ལ་དྭགས་སོགས་སྐུན་ནེ་ན་ཁག་ཅན་འདུག་འོང་ལེ། ཏེ་ནེ་ད་ང་ཏང་ཞིང་པ་ཏེ་ཆག་ལ་ང་ཏང་སྟོད་ཨིན་འགྲོ་ཡ་ང་ཏང་མད་ཨིན་འགྲོ་གཞུང་འཁོར་ཨིན་འགྲོ་ཀ་རུ་ང་ཏང་ཅོ་ཟ་ད་ན་ཨི་ཌྲིབ་ཨི་རི་གེ་ཤན་ཙོགས་སྐུན་ང་ཏང་ལག་ལེན་ལ་ཁྱོང་དགོས་ཤེས་ཙམ་ཞིག་ཁག་ཅན་འདུག་ལེ། ད་ཏེ་ན་ནོག་ཨ་ཅེ་ལེ་ཏེ་ན་ཀ་རུ་ཆུ་དཀོན་ཡོད་དེ་ཡ་ལེ། ཏེ་ནེ་ཏེ་ཀ་ང་ཏང་སྤེར་ན་དག་སི་ཝེ་ཇི་ཊེ་བལ་གུན་ཀ་བོ་ཁེ་ཏེ་ན་ཚོད་མའི་རིགས་ས་ལ་ཏེ་ནང་ནེ་གོ་བི་རིགས་ཏེ་གུན་ཀ་ན་ཧ་ལ་ཏེ་གུན་ཁེ་ཏེ་ན་ཌྲིབ་ཨི་རི་གེ་ཤན་ད་ཙོང་ཨིན་འགྲོ་ཏེ་གུན་ཉན་ཅེས་འདུག་ཨ་ཅེ་ལེ་ཡ་ལེ། ཏེ་བོ་མན་པ་ང་ཏང་མལ་ཅིང་ཡོད་ཀྱང་མལ་ཅིང་ཊེག་ནོ་ལོ་ཇི་ཧ་ལ། ད་ཏེ་ནང་ནེ་པ་ལ་སི་ཊིག་མལ་ཆི་པོ་ང་ངའི་བསམ་ན་ང་རི་ཐོག་ནེ་ཡ་ལེ་ཙ་ཞིག་ཉུང་ཡུས་ང་ཏང་ལག་ལེན་ན་ཁྱོང་ན་འགྲིག་ནོག། ཅི་ཟེར་ན་ཏེ་བོ་ཡང་ང་ཏང་ཀ་ལའི་མེཊ་སི་མཱརཊ་ཨེག་རི་ཀལ་ཅར་ཉམ་པོ་ཅོ་ཡང་པོ་ཨ་ཀ་མི་ཊི་གེ་ཤན་ནང་ནོག་པ་ཁོང་ཀོམ་པོ་ནེནཊ་ཅིག་ཏེ་བོ་ཉམ་པོ་ཡང་ཁོ་ཟུག་ཆ་ལ་ཡ་ལེ་ཐུ་ན་མེད་འདུག་ག་ལེ། ཏེ་བོ་ཙ་ཞིག་ང་ཏང་ཡང་ཏེ་ན་ད་དག་ས་རི་སར་ཆ་ཅོ་ནེ་ཡོད་ནོག་ལེ། ཏེ་ན་ང་ཏང་སི་ཊོ་མལ་ཆི་ཙོགས་ཅོ་ཅེས་ཡང་ཝུལ་མལ་ཆི་ཅང་དག་ས་ཡོད་ཡོང་ཡོད་ནོག་ཡ་ལེ། ཏེ་ཙོགས་ལག་ལེན་ནེ་ན་ང་ཏང་ང་ཏི་ལ་དྭགས་སྐུན་ནེ་ན་ཁྱོང་ན་ཏེ་ནེ་ང་ཏང་སས་ཊེ་ནེ་བལ་ལི་ད་ང་ཏང་བདེན་པའི་ནང་སྟན་ཇི་ཅན་ནི་ཟུག་ཞིག་ཞིང་པ་ཅིག་ཏེ་ནེ་ང་ཏང་མཐར་འཁྱོལ་པའི་འགྱུར་ཅེས་ཤིག་ཨིན་ནོག་སམ་མ་རག་ཡ་ལེ། ཏེ་ན་ཙོགས་ལ་ཏེ་ནེ་ངའི་རི་སར་ཆ་པར་ཅིག་ཏེ་འོང་ཌྲོཊ་ཊོ་ལེ་རེནས་ཟེར་ནོག་པ། ང་ཏང་སྟོན་ཐོག་སྐམ་ཤེས་སི་དཀའ་ངལ་ལ་མང་པོ་ཅག་ལ་ལེ། ད་ཏེ་ཟུག་ཤིག་ཡོང་དུག་ཨ་ཅེ་ལེ། དག་ས་ངའི་དག་ས་ཨི་སའིཌ་ལ་ཡ་ལེ་ངའི་ཁ་རུལ་ལྗོངས་ལ་བུད་ཀ་ནེ་ལོ་ཟླ་ཁ་ཅིག་ན་ངའི་སར་ཝེ་མང་པོ་ཅོས་པིན་ཡ་ལེ། ཊོ་ཊལ་ངའི་ཡུལ་16ཅེ་ལེ་ཡ་ལེ། ཏེ་ན་ཡུལ་ཁོ་རང་ཨ་ལག་ཨ་ལག་དཀའ་ངལ་ཡོང་དུག་ཡ་ལེ། ཡུལ་ལེ་ན་15དཀའ་ངལ་ཡོང་དུག་ལེ། ད་སྤེར་ན་ཟུག་ཤིག་ཡོང་དུག། ངའི་ལྕེམ་དྲེ་སོང་སྤིན་ན་ལ་ལེ། རྒན་འཁོར་བོ་ན་གཡོག་འཁོར་བོ་ལ་ཆུའི་དཀའ་ངལ་མེད་ཟེར་དུག། གཞུང་འཁོར་བོ་ལ་ཡོད་ཟེར་དུག་ཡ་ལེ། ཆུའི་དཀའ་ངལ་ཡོང་། ཏེ་ནེ་ཐུགས་རྗེ་ཆེ་ཌོག་ཊར་བདེ་ཆེན་ནག་མོ་ལེ། ཉེ་རང་རི་སར་ཆ་ཨེ་སོ་ཤི་ཨེཊ་བཞུགས་སེ་ནོག། ཏེ་ནེ་སྐོ་སྟག་ན་འོང་ལེ། ཏེ་ནེ་དེ་རིང་ཉེ་རང་སྐྱོད་དེ་ཏེ་ནེ་ང་ཏང་གནམ་སའི་འཕོ་འགྱུར་ནང་བསྟུན་ཏེ་ང་ཏང་ཞིང་པ་ཅོ་དགོས་ཤེས་པོ་ཙམ་ཞིག་ཁག་ཅན་ཨིན། ཨིན་ན་དང་འབྲེལ་ཏེ་མོལ་ལ་མཛད་ཉེ་རང་སྒྲིག་རིམ་པའི་ནང་ཐུགས་ས་ཟ་ཐུགས་རྗེ་ཆེ་ལེ། ཇུ་ལེ། यदि आप चाहते हैं सेब की मुकम्मल हिफाजत,